ନି ପାରଲା। କେନ୍ତା ହେଲା? ପରଛା ପୋଲ ପଡ଼ିଗଲା। କେନେ ପଡଲା ରେ ପୋଲ? ତଲେ ପଡଲା ରେ ବେଟା। କେନେ? ବଡ଼ ଘାଇ ହେଇଗଲା, ଦେଖି ଦେଖ। କେ ରେ ବୋ? ତଲେ ରେ ବେଟା, ହୁକୁରଦୁମ ଝରକା କେ ଡୁଙ୍ଗ ମାଇଲା। ଇଟା କେଁ? ହଏ। ଏ ବୁଆ, ବଡ଼େ ଭଙ୍ଗା ହେଇଗଲା। ଭଙ୍ଗା ହେଇଗଲା ରେ ବେଟା। କେନ୍ତା କରମି? ଚୁଟବାର କେ ପଡବା। ଚୁଟି ଦେମି? ଚୁଟି ଦେ। ମାରିଦେଲୁ ରେ ପୁଅ। କାଁ ହେଲା ଯେ? ଆର୍ କାଠେ ପଡଲା। ଆର୍ କାଠେ ବୋଲେ? ହଏ, ପରଛା କ୍ଲୋଜ ହେଇଗଲା ରେ ବେଟା। କ୍ଲୋଜ ବୋଲେ? ଦା ବାଗୁର ଛାଟ ହେଇଗଲା, କରି ବାଗୁର ବାଘ ହେଇଗଲା, ମିର୍ଚା ବାଗୁର ସିତଲି ଗଲା ରେ ବେଟା, ଲକଡାଉନ ହେଇଗଲା। କେନ୍ତା କରମି ହେଟା? ଇଆଡ଼େ ନି ହେଲା କି ସିଆଡ଼େ ନି ହେଲା। କେନ୍ତା ହେଲା? ଚୁଟି ହେଲା କେଁ? ହେଟା କହେବୁ। ତାର ମିଡିୟମ ସାଇଜ କର ଗୋ ବୁଆ। ବୁଆ, ଫେର୍ ଚୁଟ ଫାଡ଼ ରେ, ପେ ପେ ମୁନି ପାର ବୁଆ। ହେ, ମିଡିୟମ ଛୋଟ ଘାଇଟି ଦେ। ଫେର୍ ଜହ ଫାଡ଼ି ଦେଲେ। କୁମନେ ପେନ୍ ଯେନ୍ତା ଖୁଲିର ଖୁଲିର ଯିବା। ଖୁଲ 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 ଯିବା। ସିନି କରବାର। ତୋର ବୁହାର ଦିନର ପାଟ ପକଉছি ରେ ପୁଅ। ତୋର ବୁଆ ହେଲା ରେ ପୁଅ। ସବୁ ସେମିଲା ପଡ଼ିଗଲା। କେନା ସେମି ହେଲା? ଗୁଟେ ବଜାଲୁ ଘିଚା ଟନା, ହଁ। ଗୁଟେ ବଜାଲୁ ଟେଢ଼ା ଦନା। ହଁ। ହେଲେ ମୋର ଅସଲ ପାଟ କେ ଦେଲୁ ଛାଡ଼ି। ଏ! କାଁ ହେଲା? ଶଲା କାଣା ହଉଛୁ ତୁଇ? ଶଲା ନି ବୋଲବୁ, ଭେନେ ବୋଲ ଦେମି ଦେ। ଶଲା ପାଡ଼ କେନ୍ତା ବୋଲଛୁ? ବା ପୁଅ, ହେଲୁ ଶଲା ବୋଲଛି, ଏ କେଡ଼େ ବାଲା ଯୁଗିଆଟା। ପାଡ଼ ବୋଲବୁ। ତୋତେ ପାଡ଼ ବୋଲି କେଁ? କାଁ ବୋଲେ ପାଡ଼ ବୋଲବୁ? ପିଟସନ୍ ଦାଗି ସରକାରର ଲୋକ୍। କାଁ ହେଲା ଯେ? ଆମର୍ ଗଉଡ଼ ଲୋକର୍ ପାଡ଼ ନାଇଁ ହେଲା ବୋଇଲେ ରେ ବେଟା। ଫେର୍ ପାଡ଼ ବୋଲସି। ଆମର୍ ଗଉଡ଼ ଲୋକର୍ ବାଧ୍ୟ ବୋଲବୁ ରେ, ପାଡ଼ ବୋଲଛୁ ଯେ ଶଲା। ଏଟା ପାଡ଼ ବୋଲସି ନ। ବାଧ୍ୟ ବୋଲବୁ। ହଏ। ହଁ, ହଁ। ହେଟା ନି ହେଲା ରେ ବାବୁ। କେନ୍ତା ହେଲା ଯେ? କେନ୍ ସମୟଟା ବୋଲଛୁ? କେନ୍ ବେଲାଟା ହେଲା? ମୁଇଁ ଯେତେବେଲକେ ମ୍ୟାରେଜ ହେଲି। ମ୍ୟାରେଜ ବେଲେ? ବିହା ହେଲି। ବିହା ବେଲେ? ସେଟା ରେ ବେଟା। ବୁଆ, ମ୍ୟାରେଜ ବିହା ଫେର୍ ଅଲଗା କେ? ଶାଦି ରେ। ଶଲା ଉଲ୍ଟିଆ ପୁଲ୍ଟିଆ ଦେସି ତେରେ। ଭାଇ, ସବ୍ ଖାଇ ଦେଖିଥିଲେ କି ନି ଗା? ଗୁନ୍ଦଲାମି କା ଢୁଡା ଟିକେ ବୋଲୁଥିଲି ଯେ ନି ହେଲା ଟିକେ। ଯେ ସେ ସମୟରେ ହେଇଥିଲା ରେ ବାବୁ। ହଁ, କାଣା? ଆମର୍ ଗଉଡ଼ ଲୋକର୍ ବାଦ୍ୟ ହେଇଥିଲା। କେତେବେଲେ ସେଟା ହେଇଥିଲା ବାଦ୍ୟ? କେତେବେଲେ ବୋଲଛୁ? ହଏ। ମୁଇଁ ଯେତେବେଲେ ମୋର୍ ଶ୍ୱଶୁର ଘରକେ ବରାତି ଗନି। ହଁ, ଭଲ୍ କଲୁ, ବରାତି ଗଲୁ ବୋଲେ। ବରାତି ଗନି ରେ ବାବୁ। ସେନେ କାଁ କଲେ? ଏନ୍ତା ଖୁଇଲ ପଡ଼ିଥାଏ। ହଁ। ମତେ କାର ଗାଡ଼ିରେ ବସେଇକରି ଅପରେସନ କଲେ। କାହାର ଗାଡ଼ି? କାର ଗାଡ଼ି। କାହାର ଗାଡ଼ି? ଚାର୍ ଚକିଆ ଗାଡ଼ିରେ ବେଟା। ଏ ଶଲା, କାହାର ଗାଡ଼ିରେ? ଚାର୍ ଚକିଆ। ବୋଲେ ହେନେ କାଁ କଲେ? ଅପରେସନ କଲେ। ହେକ୍ ଶଲା! ତୁଇ ମେହାଜି ଯେ ଅପରେସନ ହେବୁ ରେ ପୁଅ। ହେଟା ପରସେସନ ବୋଲବୁ। ମୁଇଁ ହେଟା ଅପରେସନ ନି ବୋଲସି। ହଁ, ତ ଛୁଆଲି ହେଇଛୁ ଅପରେସନ ହେବୁ। ହେ ରେ ଭକୁଆ, ତୁଇ ବି ନି ଜାନବାର୍ ତେର୍। ଏତେ ତଲେ ତୁଇ ଅଛୁ, ତୋର୍ ଦୁନିଆ କେତେ ଉପରକେ ଗଲାନ। କାଁ ତଲେ ଅଛେ ମୁଇଁ? ମେଲଛା ଗୁଟେ କଟେଇ ଦେଲେ କେନ୍ତା ଘୁଙ୍ଗୁ ହୋଇ ତୁମ୍ ପଡୁଥିସି। ବୋଲେ ତୋର୍ ହେନ୍ତା ତୁଇ ହେନ୍ତା ବତିଆ ହେଇଛୁ। ପିଲା ଯେତେବେଲକେ ବରାତି ଯାସି ଆଗାର ସିଟ୍ ଦେଖୁ ତ। ପୂଜା ହେଇଥିସି ବୁଝୁ କେଁ? ମେଲଛା କଟାଲା ମେଲଛା ଭଲିଆ ହେଇଯିବା। ହଁ। ହେଥିର୍ ଲାଗି ମୁଇଁ ବସେ ଏଟା ଅପରେସନ। ହେ, ପ୍ରଶାସନ ବୋଲବୁ। ଅପରେସନ। ହଁ। ସେ ସମୟରେ ବେଚିଥିଲା ରେ ବାବୁ। କେନ୍ତା ବେଚିଥିଲା? କେନ୍ତା ବେଚିଥିଲା ଜାନିଛୁ? ହେ। ଇଟା ଆମ ଦାଦିର୍ ପାର୍ ପହଲା ବାଏବା। ତାରପରେ ବାଡ଼ି ଖେଲା ବାଏବା। ଆରେ ବାବୁ, ଏଇଥିରେ ପହଲା ନମ୍ବର ଘାଏ, ଏଇଥିରେ କୁମ୍ଭାର ପଡ଼ା। ହଁ। ଇଟା ଫେର୍ ଏଇଠି ଆମର ଗହୁର ପଡ଼ା। ହଁ। ଜାନିଛୁ କି ନି? ଯେ? ଦୁଇ ପଡ଼ାକେ ଇଟା ଆସଲି ନ। ହଁ। ଯେ ପହଲା ବାଦ୍ୟଟେ କେନ୍ତା ବାଏବା ଜାନିଛୁ? କେନ୍ତା ବାଏବା? ଏ, ଆଡ଼ଗିଜି, ଟାଡ଼ଗିଜି, ଆଡ଼ଗିଜି, ଟାଡ଼ଗିଜି, ଗିନ୍ଦାକେ ଚପ୍, ଗିନ୍ଦାକେ ଚପ୍, ଗିନ୍ଦାକେ ଚପ୍ କରବା। ଇଟା ଗଲା ମୋର୍ ଆମର ଆମଦାଦିରଟା। ହଁ, ହଁ। ତାରପରେ ଆମର ଗେହେର ଲୋକଟା କେନ୍ତା ବାଏବା ଜାନିଛୁ? କେନ୍ତା ବାଏବା? ଏ, ଗିଲି ଗିଲା ଗିଲା ଗିଲି ଗିଲା, ବୁକା ପିଜି ଦେଲା, ମରି ଗଲା, ଗିଲି ଗିଲା ଗିଲା ଗିଲି ଗିଲା, ବୁକା ପିଜି ଦେଲା। ତୋରଟା ନେ ସେ ମେଲଛାଟା। ଗିଲି ଗିଲା ଗିଲା ଗିଲି ଗିଲା ଆର୍ ବୁକା ପିଜି ଦେଲେ ମୁଡ୍ ଗଲା ବୋଲଛ ତ? ଯେ ତମର ଗଉଡ଼ ମାନେ କେନ୍ ପିସରେ ନେଇଥିଲ? ଆମର ଗଉଡ଼ ମାନେ କେନ୍ ପିସରେ ନାଚିଥିଲ? ହଁ। ଆରେ ବାବୁ, ଦଶରା ମାସ ତ ଆର୍ ନାଇଁ ନ ଗା। ହଁ। ଦଶରା ମାସ ପଲେଇ ଗଲାନ। ହଁ। ଇଟା ଆସିଗଲା ମାଘ। ହଁ। ମାଘ ବି ପଲେଇ ଯିବା, ପଲେଇ ଆଇବା ଫଗୁନ। ହଁ। ଯେ ଦଶରା ମାସେ ଯଦି ଏନ୍ତା ମାଙ୍କର ପୂଜା ଚାଲିଥିବା, ହଇ। ତତେ ପୂଜାରୀକେ ପାଏନ୍ ଛଡ଼େଇ ନି କରନ୍। କାଁ ହେଲା ପୂଜାରୀ ପାଏନ୍ ଛଣେ କରୁ? ଚାର୍ ଗୁଡ଼ିଆ ହେଲା ବେଲେ ଗୋଡ଼ ଟେକି ଦେଲେ ତ ପାଏନ୍ ସରଲା। ଓ, ବୋଲେ ସେ କୁକୁର ମାନେ ଯେନ୍ ପାଏନ୍ ଛଣେଇ ଦେସନ୍ ଯେ ହେନ୍ତା ହେବା? ଯିବା। ହେବା? କଏଲ କମଲ ରେଡ୍ ଶଲା। ଦେଖ ବେଟା, ଶଲା ବୋଲଛେ, ବାପ ହୁଏ ସେ ଶଲା ବୋଲଛେ। ଆବୋ ଦାଦା। ଥା ତୋର ଶଲା ଯୁଗିଆ। ଶଲା ମତେ। ବାପ ହଉଛ ଇଟା ପରେ ଶଲା ବୋଲମି। ହଁ, ଶଲା ବୋଲଛେ, ଶଲା। ଏ ଶଲା ବୋଇଲି କେଁ? କାଁ ବୋଇଲୁ? ୱେଲକମ୍। ସଲାମ ବୋଇଲୁ। ଆମର୍ ଗଉଡ଼ ଲୋକର୍ ଯେନ୍ ବାଦ୍ୟଟେ ଦେଲୁ, ହଁ। ପସନ୍ଦ ଲାଗଲା, ଭଲ୍ ଲାଗଲା। ହଁ। ୱେଲକମ୍ ବୋଇଲେ ହାତ ଟିକେ ମିଲା, ଦୋସ୍ତି ରଖିତା ବୋଇଲି। ବୋଇଲେ ସଲାମ ବୋଇଲ କେଁ? ତତେ ସଲାମ ବୋଇଲି। ମୁଇଁ ଶଲା ବୋଲଛେ ବୋଲେ। ଶଲା କେନ୍ତା କରି ବୋଲମି? ଶଲା ବୋଲମି ବୋଲଥିଲି। ସଲାମ, ସଲାମ। ଆଉ ତମରଟା ଚେୟା କରୁଛେ, ସାଇ ଦିଅ। ଅଧା ଦେ। ଅଧା ଦେ। କେନ୍ କେ ବାହାରଲ ହୋ? ଆରେ ଛିନ୍ ଛାନ୍। ଛିନ୍ ଛାନ୍ ମାନେ? ଗଦବଦ। ଗଦବଦ ମାନେ? ଗଦବଦ। ଲଦବଦ ମାନେ? କପଡ଼ା ଗଦା। ହେ! ତୋର ବୁଆ ଶଲା କେନ୍ କେ କେନ୍ ବାହାରଲୁ? ନାତି କିଚିର କିଚିର ବାବାର ମନ୍ଦିର କେ ପଶୁଛେ। ପଶୁଛ? ପଶୁଛେ। ତମେ କି ଜାତି ହୋ? ଆମର ଡେବା ଛାତ୍ରୀ ବାବୁ। ତମର ଗୋତ୍ର? ଖଲସା ପତ୍ର। ତମର ମଠ? ଏ ଗାଈ ଗୋଠ। ତମେ କେଁ ଲୋକ୍? ଦୁଇ ଗୁଡ଼ିଆ ମନୁଷ ଲୋକ୍। ହେ! ମାରି ଦେମି ଯେ ତୋର। ଶଲାର। ତମର ଟାଇଟିଲ କାଣା ବୋଇଲି? ହଏ ରେ କେ? ହଁ। ତୋର ବୁଆ ଟାଇଟିଲ ଶଲା। ତମର ବର୍ଗ କାଣା ବୋଇଲି? ହଏ, ହଏ। ତମର ବର୍ଗ କାଣା? ଆମର ବର୍ଗ ହଉଛେ ରେ ବାବୁ HMT। HMT ବୋଇଲେ? 100 minus 20। 100 minus 20 ବୋଇଲେ? Is equal to 80. କାଁ କରସୁ? 3 20 15 5। 3 20 5 ହେଟା କେତେ ହୋ? ହେଟା ବି ନି ଜାନଲୁ? ତମେ କାଁ ଲୋ? ଆରେ ବେଟା, 100ରୁ 80 କାଟି ଦେ। ବୋଇଲେ 80। 100ରୁ 80 କାଟିଦେମି କେଁ? 20 କାଟି ଦେ, 80 ନି ରହେ କେଁ? ହଁ, 80 ନି ବୋଲ ତୁ, 100। ହଏ। ହଁ। ଆରେ 80ରୁ ଫେର୍ ଯଦି ଗୁଟେ ଜିନିଷ ଘୁଚେଇ ଦେବୁ ରେ ବାବୁ ନି କେଁ? ହଁ। ଖାଲି ଶୂନକେ ଘୁଚେଇ ଦେ। 8 ବୋଲଛୁ। ହଁ। 8 ବରଷ ହେଲା କେ ବୁଦ୍ଧି ପାଇଲୁ ନ। ତମେ ଆଗର ସେ ପୂର୍ବ କାଲର ଗୋରୁ ମାନେ ଥିଲେ। ହଁ। 80 ବରଷ ହେଲା ବୁଦ୍ଧି ପାଉଥିଲେ, 100 ବରଷ ହେଲା ଖାଲକେ ଯାଉଥିଲେ। ହଁ। ହେଲେ ଇ କଲି ଯୁଗକେ ଦେଖଲା ବେଲକେ ରେ ବାବୁ ନି କେଁ? ହଁ, ହଁ। ଖାଲି 80ରୁ ଶୂନ ଗୁଟେ ଘୁଚେଇ ଦେ ଦେଖବୁ। ଯେ ଅବଧାନେ। ଅବଧାନେ। ଯେ ଗୁଟେ କଥା। ହଁ। ଯେ ତମର ବୁଆ କକା କେତେ ଭାଇ ହୋ? ମୋର୍ ବୁଆ କକା? ହଏ। ଅବଧାନେ। ହଁ। ମୋର୍ ବୁଆ କକାକେ ସରକାରର ସବେ ଜାନିଛନ୍ ଆଜ୍ଞା ମାନେ, ପଚରେ ଦେଖ। କେନ୍ତା ଜାନିଛନ୍? କେନ୍ତା? ହଏ। ମୋର୍ ବୁଆ କକା ତ ମୁଟୁରୁ ମୁଟୁରୁ ଦୁଇ ଭାଇ। ଦୁଇ ଭାଇ? ଦୁଇ ଭାଇ। କିଏ ବଡ଼? ମୋର୍ ବୁଆ ନୁ ମୋର୍ କକା ବଡ଼। ବେ! ନେଳେ ଫୁସରେ ଦେବୁ, ଠୁକି ଦେବି। ପୁରା ରଡ଼ି ନି ପାରୁ। ଆର୍ ଖାଏ ବେଟା। ମାଟି ଟାକି କାଚଟା ବୋଲଛୁ କା, ବେବେଲେ ଯିବୁ, ବୁଆ, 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 ବୁଆ ବୋଲବୁ। ମୁଇଁ ବୁଆ, ବୁଆ। ହଁ। ସବୁ ଛିନଛିତର ହେଇଯିବ। କାଏ ଛୁଆ ଯେ ତୁଇ? ବେଟା ମତେ ଆରେ। କାଏ ଛୁଆ ତୁଇ ଯେ? ହେଟ୍! ଏତେ କଥା ଯେ। ଆରେ ମୋର୍ ବୁଆ ନା କହେମି ତ। ହଁ। ହେଁ? ହଁ। ଆରେ ବାବୁ, ମୋର୍ ବୁଆ ନା କହେମି ବୋଲେ ତୁଇ ହଁ ହାରି ଦେବୁ। କାଁ ନା? କିଏ ବଡ଼ କିଏ ସାନ ବୋଲଛୁ କାଁ? ହଏ। ହେଁ? ହଁ। କେନ୍ଟା କହେମି? କହ। କେନ୍ଟା କହେମି କହ? ନାମ ସେ କହ। ନାମ ଅନୁସାରେ ବୋଲେ ମୋର୍ ବୁଆ ନା ହେଲା। ଏ ବୁଆ, ଏ ବୁଆ, ର ତ ବୋ। ବୁଆ ଯେନ୍ ହିସାବେ ସେ ବୁଝାଲି ଦେଖଉଛେ ମହାନୁରାଟାରେ ବୁଆ। ଆରେ ମୋର୍ ବୁଆ ନା ହଉଛେ ମଡ଼ିଆ। କେଡ଼େଟା? ଯେ ହଜି ଯିବା, ତାଇଁ ସଡ଼ି ଯିବା। ମୋର୍ କକା ନା ହଉଛେ ନଡ଼ିଆ। ହଁ। ମଡ଼ିଆ ବଡ଼ କି ନଡ଼ିଆ ବଡ଼ କନିଆ? ହେ! କମିଆ ବଏନି। କମିଆ ବଏନି। ହଁ, ଚାପର ରେ। ଅବଧାନେ। ଉଚ୍ଚାରେ ନେ କି ନିଚାରେ ନାମ ସେ। ଓ, ଉଚ୍ଚାରେ ନେସେ କି ନିଚାରେ ନେସେ ବୋଲଛ? ହଁ, ହଁ। ହେଁ? ବୋଲେ ମୁଁ କିଏ ବଡ଼ ବୋଲୁଛ? ହଏ, ହଏ। ଆରେ ବାବୁ, ଯଦି ଦେଖବୁ ବୋଲେ ନି କେଁ? ହଁ। ମୋର୍ ବୁଆ ତ ଲିଡ଼ ପିଟିଆଟା କା। ହଁ। ମୁଠା ଏଡ଼େଟା ସପୁରଟା ଏକ ପୁରସିଆ ମୁନୁଷ। ହଏ, ହଏ। ଆର୍ ମୋର୍ କକାକେ ଯଦି ଦେଖବୁ, ହଁ। ଥାନା ବାବୁ ବୋଲିଆ ମହୁଲ ବୁନ୍ଦ ଭଲିଆଟା କା। ଯେ ଗୁଟେ କଥା ହୋ। ହେଁ? ଯେ ତମର ଘରେ କେତେ ଭାଇ? ଆମର୍ ଘରେ କେତେ ଭାଇ? ହଏ। ଅବଧାନେ। ହେଁ? ଆମର୍ ଘରେ ରହସ୍ୟ ମତରେ ଯଦି ଦେଖବ, ହଁ। ଆମେ ହେସୁ ସାତ ଭାଇ। କେତେ? ସାତ ଭାଇ। ବୁଆ ଗୋ, ଇ ଦଶରା ମାସର କୁକୁର ଭଲିଆ। ଆର୍ ପୁରାଣିକ ମତକେ ଯଦି ଦେଖମା, ହଁ। ଏକଇର ବେଲା ଇସିକିସନ୍ ଉଠେ ନ ହୋ। ବୋଲେ ସାତ ଭାଇ ନାଡ଼ି କହ। ତାହେଲେ ଏକ କର। ହେଁ? ଏକ କର ରେ। ମାରିଦେମି ଶଲାକେ ଯେ ତୋର। ଏତେ ଲୋକ୍ ଭିତରେ ଏକ କର ବୁଲଛେ। ଫେର୍ ଶଲା ବଏଲୁ। ଆର୍ କାଣା ସେ? ଏକ କର ବୁଲଛେ ଆର୍ ବେଟା। ଏକ ନି କରବୁ କେଁ? ତୋର ବୁଆ। ଏ ସାତ ଭାଇ ନା କହ ବଏଲୁ। ଏ ଫେର୍ ଏକ କର ବଏଲୁ। ଦେଖୁଛ ହୋ ଆଜ୍ଞା। ଏତେ ଲୋକ୍ ଭିତରେ କେନ୍ତି? ସାତ ଭାଇ ନା କହ ବଏଲା, ଏଟାକେ ଏକ କର ବଏଲି ବୋଲିକେ ଡର ଲାଗୁଛେ। ଗନ୍ତି କର ବଲବୁ। ମାକଡ଼ ଗୁଡ଼ାକ କଲା। ଆରେ ବୁଆ, ତୁଇ ଯେତେବେଲେ ସ୍କୁଲ କେ ଗଲୁ ପହଲା କାଣା ଶିଖିଥିଲୁ? ତୋର ବୁଆ ଶିଖିଥିଲୁ। କାଣା ଶିଖିଥିଲୁ କହ ତ? ମୁଇଁ କେନେ ପଢ଼ି ଯାଇଥିଲି ନିଜେ, ନିଜେ। ନିଜେ? ହେଥିର୍ ଲାଗି ହେଟା ତ ବହୁଛୁ। ହଏ, ହଏ। ଆରେ ବାବୁ, ପହଲା ନମ୍ବର ଯେତେବେଲେ କେ ସ୍କୁଲ କେ ଯିବୁ, ହଁ। ପହଲା ପ୍ରାର୍ଥନା ଶିଖବୁ। ହଁ, ତାପରେ? ତାରପରେ ଅ ଆ ଶିଖବୁ। ହଁ। ତାରପରେ ହେତକର କେନ୍ଟା ଶିଖବୁ ଜାନିଛୁ? ଅଙ୍କ। ହଁ। ସେବେଲେ କେନ୍ତା ପଢ଼ୁଥିଲେ ମାଷ୍ଟର ମାନେ ଜାନିଛ? ହଁ। ଏ ପିଲେ, ଅଙ୍କ ପଢ଼ ବେଲେ, ହଁ ଆଜ୍ଞା ବଲବେ। ଏକ ଏକ କ, ଦୁଇ ଏକ କ, ତିନି ଏକ କ, ଆର୍ ମୁଇଁ ଏକ କର ବଏଲି ଯେ କାଁ ହେଲା? ହେଟ୍! ଅଙ୍କ ସଂଖ୍ୟା କର ବଏଲି ତତେ। ଗନ୍ତି କର ବଲବୁ। ତାହେଲେ ଗନ୍ତି କର। ହଁ। ଆରେ ଗୁଟେ ଗନା ହେଲା ଚୁଲଚୁଲିଆ। ଏକଟି। ଗୁଟେ ଗନା ମୁଲମୁଲିଆ। ରୁଣ୍ଡୁ। ତୋର୍ ନା ଭଣ୍ଡୁ, ମୋର୍ ନା ଉଣ୍ଡୁ, ବେଟା ପ୍ୟା କରୁ। କେନ୍ ବାସି କରୁଛୁ? କାଁ ହେଲା ଯେ? ହାଇଦ୍ରାବାଦ। ଇଠି ରହି ଆସିନି ପାରେ। ଏସୁର ନି ଜାନ। କାଁ ହେଲା ଯେ? ଏସୁର ଜହ। ଆରେ ସେ ମୋହନ ମୋର୍ ମାଝି ଦେଖୁଛି ଏଟା ସୁଭଦ୍ରା ପଇସା। ଶଲା ମୋହନ ମାଝି ବସୁ କେରେ? ମୋହନ ମାଝି ବଏଲି, ମାଝି କେନ୍ତା କରି ବଲମି? ହଏ, ହଏ। ସୁଭଦ୍ରା ପଇସା ଦେଇଦେଲା। ହଁ। ମା ମାନଙ୍କରଟା କେତେ ବାକି ଥିଲା କି ନି? ହଏ, ହଏ। ଇଟା ପଡ଼ିଗଲା। ହଁ। ପଇସା ତାନେ ଗୁଠେ ନେଇନ। ହଁ। ହେଥିର୍ ଲାଗି ଗୁଟକା ସବୁ ବନ୍ଦ କଲା। ହଏ। ଗୁଟକା, ଖଇନି, ସିଗାରେଟ ସବୁ ବନ୍ଦ କରିଛେ, କେନ୍ତା କରି ପଇସା ପାଏବା। ଓ ପଜା ହୋ। ହେଁ? ହେନ୍ତା ନିସେ ରେ ବାବୁ, 1, 2, 3, 4 କରି ଯିବାର କଥା। ହଁ। ଆରେ ଗୁଟେ ଗନା ହେଲା ଚୁଲଚୁଲିଆ, ଏକ। ଗୁଟେ ଗନା ମୁଲମୁଲିଆ, ଦୁଇ। ଗୁଟେ ଗନା କୋକୋପାନା, ତିନି। ଗୁଟେ ଗନା ଘିଚା ଟନା, ଗୁଟେ ଗନା ତନା ଘନା, ପାଞ୍ଚ। ଗୁଟେ ଗନା ବାହାଲ ଚନା। ଆରେ ମୁଇଁ ବୀରବର ଏରା ଚଟିଆ ଚନ୍ଦ୍ରସେନା ରେ ବେଟା। ନାଇଟା। ଏରାଟା ରେ ପୋ। ଓଁ ଶ୍ରୀ ହରି ଆହା। ଓଁ ଗୁରୁ ବ୍ରହ୍ମା ହେ ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର। ହେ ଗୁରୁ ସାକ୍ଷାତ ପରମ ବ୍ରହ୍ମ ହେ ତସ୍ମୈ ଶ୍ରୀ ଗୁରବେ ନମଃ ନମଃ। ହେ ଗଣେ ନାରାୟଣ ରୁଦ୍ରେ ଅମ୍ବିକେ ଭାସ୍କରେ ତଥା ଭିନ୍ନ ଭିନ୍ନ ଡାକତବ ହେ ନମସ୍ତେ ପଞ୍ଚଦେବତା। ଚଂ ଚଂ ଚନ୍ଦ୍ରହାସା ଚକିତ ଚରା ସୁରକେଶା ଜଂ ଜଂ ଜଗତ ମାତା ଯୋଗିନୀ ଜଗହିତା ଗୋ। ହେ ଯୋଗିନୀ ଜଗ ରୂପା ଡଂ ଡଂ ଡାକା ହାକା ପ୍ରହାକା। ହେ ରଂ ରଂ ରକ୍ତ ବର୍ଣ୍ଣ ରୁଧିର ମଣିମୟଂ ପାତୁ ମାଂ ଦେବୀ ଦୁର୍ଗେ। ଆଉ ଧାନେ, ଆରେ ବାବୁ, କଥାରେ ଅଛି। ଆରେ ପ୍ରଥମରେ ବଏଲା ମା, ହଁ। ଦ୍ୱିତୀୟରେ ବଏଲା ବାପା। ଆଚ୍ଛା, ଆଚ୍ଛା, ଆଚ୍ଛା। ପ୍ରଥମରେ ମାକେ ଲାଗିଥିବା। ଯେ ଗୁଟେ କଥାରେ ବାବୁ, ହଁ। ମୋର୍ ଇଆଡ଼େ ବି ଓଜନ ଓଜନ ଘିଚୁଛେ, ଆର୍ ଇଆଡ଼େ ବି ଓଜନ ଓଜନ ଘିଚୁଛେ। ଠିକ୍ ଅଛି, ଠିକ୍ ଅଛି। ଯଦି ସରକାରର ମୋର୍ ସଡୁ ଘରନେ ରଖିଦେମା ବଏଲେ ଭଲ୍ ହେବା ବୋଲଛେ। ଏଦିନ କାଣା ଆନିଛ? ଆଗାଡ଼ଟା ଅଛେ ରେ ବାବୁ ଗୁରସ୍। ଆର୍ ପଛାଡ଼ଟା? ପଛାଡ଼ଟା ଅଛେ ଗୁହରସ୍। କାର କାରଟା ଏଇଟା? ଗୁରସ୍ ଯେନ୍ଟା ଏଇଟା ରେ ବାବୁ ଦେବୀ ଦେବତା ନର ନାରୀ ଲାଗି। ହଁ। ଆର୍ ପଛାଡ଼େ ଗୁହରସ୍ ଯେନ୍ଟା ଅଛେ ତୋର୍ ଢୁଲିଆ ପାଲିଆର୍ ଲାଗି। ଏ ତୋର୍ ପାଲିଆ ମାନଙ୍କର୍ ଲାଗି ରେ ବେଟା। ଶୀତ୍ କାକର୍ କେ କୁର୍ରେଇ ଯାଉଛେ କିନି। ହଁ। ଦିଟା ଅଛନ୍ ଯେ। ଏଇଟା ଅଛନ୍ ଯେ। ଏଇଟା ଯେ। ଇବା ତମର ସଡ଼ୁ ମାନଙ୍କର ନାଁ ଆଗେ କାଣା? ଅଛନ୍। ତମର ସଡ଼ୁ ମାନଙ୍କର ନାଁ ମାନେ କାଣା? ନାଁ ମାନେ ଅଛେ ହୋ। କାଣା? ହାଡୁ। ଏ, ସାନ୍ତାର ନାଁ? ହାଡୁ, ବଟ୍ଟାର ନାଁ ହୋ। ଆରୁ? 2 ନମ୍ବର ବାଲା ନାଁ ହଉଛେ ଖାରପାଡୁ। 3 ନମ୍ବର ବାଲା ନାଁ ହଉଛେ ଲବରା। ଆର୍ ସାନ୍ଟାର ନାଁ ହଉଛେ କବରା। ହଁ, ହୋ, ଜାନ, ଜାନ। ତାହେଲେ ମାକେ ଡାକବାର୍ କେ ପଡବା। ହଉ। ଯେ ମାକେ ପାରେ କେ ଡାକମା ଯେନ୍ତା ମା ଶୁନବେ। ଓଏ! ବଏଲେ ତମର ଥାନା ବାବୁକେ ରଖିକରି ଚେପାସିକେ ଟିକେ ଧର। ଆଚ୍ଛା, ଆଚ୍ଛା, ଆଚ୍ଛା। ଏଁ? ଚେପାସିକେ ଧରଲେ ଟିକେ ବତରେ ହେବା। ହେ ମାଗୋ ସରସ୍ୱତୀ। ହେ ମାଗୋ ସରସ୍ୱତୀ। ଆକୁଲେ ଡାକୁଛେ ମାଗୋ ମୋର୍ ଘେନ ବିନତି। ଆଚ୍ଛା ରେ, ଯେହେତୁ ଇଟା କେନ୍ ଉପଲକ୍ଷେ ହେଇଥିଲା, ହଁ। ମା ସରସ୍ୱତୀ ମାଙ୍କର ପୂଜା ଚାଲିଥିଲା, ହଁ। ତାଙ୍କର ବିସର୍ଜନ ହେଲା, ବେଶ। ସେହି ଉପଲକ୍ଷେ ହେଇଥିଲା। ହଁ। ସେହି ମା ସରସ୍ୱତୀ, ସେହି ମା ବିଦ୍ୟାଦାତ୍ରୀକେ ଟିକେ ଯଦି ଡାକିଦେମା, ହଁ। କିଛି ବିଦ୍ୟା ଟିକେ ଯଦି ପ୍ରଦାନ କରବେ ରେ ବାବୁ, ହଁ। ତ ଏଇ ଆଜି ଗୋଲକ ଭୁବନରେ କିଛି ଗୁଟେ ଗାୟନ କର୍ମା କେଁ ବୋଲିକରି ଭାବୁଛେଁ। ବେଶ, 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 ବେଶ। ମା ଶୁନବେ ପୁରା। ହଁ, ହଁ। ମାଗୋ ସରସ୍ୱତୀ। ହେ ମାଗୋ ସରସ୍ୱତୀ। ଆକୁଲ ଡାକୁଛେ ମାଗୋ ଘେନ ବିନତି, ମାଗୋ ଘେନ ବିନତି। ତୁଇ ଗୋ ସରସ୍ୱତୀ, ତୁଇ ଗୋ ଭଗବତୀ, ତୁହି ଗୋ ସରସ୍ୱତୀ, ତୁହି ଗୋ ଭଗବତୀ, ହେ ମା ଗୋ ଭଗବତୀ। ଆକୁଲେ ଡାକୁଛେ ମାଗୋ ଘେନ ବିନତି, ମାଗୋ ଘେନ ବିନତି। ଅବଧାନେ, ମା ଶୁନୁଛନ୍ କେଁ ରେ ବାବୁ ବୋଲଛେ। ଟିକେ ଟିକେ ଶୁନି ବସଲେ ନ ବୋ। ଟିକେ ଟିକେ ଶୁନି ବସଲେ ନ ନା? ହଏ, ହଏ, ହଏ। ବଏଲେ ସିଓର ଶୁନବେ। ହଏ। ହେଁ, ଆ ନିଧନୀକୁ ଧନ ମାଗୋ ଦେହୁ ତୁ ଯାଚି, ମାଗୋ ଦେହୁ ତୁ ଯାଚି। ଅନ୍ଧକୁ ନଜନ ମାଗୋ ଦେହୁ ତୁ ଯାଚି, ମାଗୋ ଦେହୁ ତୁ ଯାଚି। ନିଧନୀକୁ ଧନ ମାଗୋ ଦେହୁ ତୁ ଯାଚି, ମାଗୋ ଦେହୁ ତୁ ଯାଚି। ଅନ୍ଧକୁ ନଜନ ମାଗୋ ଦେହୁ ତୁ ଯାଚି, ମାଗୋ ଦେହୁ ତୁ ଯାଚି, ମାଗୋ ଭଗବତୀ, ମାଗୋ ଭଗବତୀ। ଆକୁଲେ ଡାକୁଛେ ମାଗୋ ଘେନ ବିନତି, ମାଗୋ ଘେନ ବିନତି। ମାନେ ଶୁନଲେ? ବିଲକୁଲ ନି ବୋ। ବାପାକେ ଟିକେ ଡାକମା। ଆଜ୍ କେନ୍ତା ହେଇଗଲା? କେନ୍ତା ବଏଲେ ହେନ୍ତା ନି ସେ ରେ ବାବୁ। ଆର୍ ଲମ୍ହା ରାସ୍ତା ବି ପଡ଼ଲା ମତେ ଯେନ୍ତା। ଆର୍ ମା ବୁଆ ବି ଲେସଡ଼ାଲେ ହେନ୍ତା ବଏଲା। ହେଁ? ଯେ ଗୁଟେ କଥା ଅବଧାନେ। ହଁ। କଥାରେ ଅଛେ ରେ ବାବୁ, ମାର୍ ଯେ ଖୁତକୁଣା। ବାପାରେ ସୁନା ମୁଡ଼ା। ମା ଜାନସି ଝିଅର କଥା। ଆରେ ବାପ୍ ଜାନସି ପୁଅର କଥା। ତାହେଲେ ବାପାକେ ଟିକେ ଡାକମା। ବାପାକେ ଡାକମା। ଡାକମା। ହଁ। ତାହେଲେ ବେଟ ତ ଥାନା ବାବୁକେ। ଚାଲ୍। ହେଁ? ଚାଲ୍। ଡାକମା। ହେ ତୁମେ ଦୁଃଖୀର ଦୁଃଖ ଦୂର କର ହୋ। ହେ ବାବା ହେ ଗଣେଶ୍ୱର। ହେ ତୁମେ ଦୁଃଖୀର ଦୁଃଖ ଦୂର କର ହୋ। ହେ ବାବା ହେ ଗଣେଶ୍ୱର। ଆରେ ନେଇ ମାଗେ ଧନ ଜନ, ଆରେ ଦିଅ ବିଦ୍ୟା ଦାନ, ଆରେ ନେଇ ମାଗେ ଧନ ଜନ, ଦିଅ ବିଦ୍ୟା ଦାନ। ହେ ତୁମର ପାଦରେ, ହେ ତୁମର ପାଦରେ କରେ ଜୁହାର, ବାବା ହେ ଗଣେଶ୍ୱର। ହେ ତୁମେ ଦୁଃଖୀ ଦୂର କର, ବାବା ହେ ଗଣେଶ୍ୱର। ହେ ନେଇ ମାଗେ ଧନ ଜନ, ହେ ଦିଅ ବିଦ୍ୟା ଦାନ, ହେ ନେଇ ମାଗେ ଧନ ଜନ, ହେ ଦିଅ ବିଦ୍ୟା ଦାନ। ତୁମର ପାଦରେ, ହେ ତୁମର ପାଦରେ କରେ ଜୁହାର, ବାବା ହେ ଗଣେଶ୍ୱର। ହେ ତୁମେ ଦୁଃଖୀ ଦୁଃଖ ଦୂର କର, ବାବା ହେ ଗଣେଶ୍ୱର। ବାବା ଟିକେ ଶୁନଲା ଶୁନଲା ଭଲିଆ ଲାଗୁଛେ ମତେ। ହେଁ? ହେ ଆହ ବାବା ଗଣେଶ୍ୱର ଗଜବଦନ। ହେ ପାର୍ବତୀ କୁମାର ତୁମେ ହୋ, ହେ ବାବା ନନ୍ଦନ। ଆହ ବାବା ଗଣେଶ୍ୱର ଗଜବଦନ। ପାର୍ବତୀ କୁମାର ତୁମେ ହୋ, ହେ ବାବା ହେ ଗଜାନନ। ଆରେ ନେଇ ମାଗେ ଧନ ଜନ, ଆରେ ଦିଅ ବିଦ୍ୟା ଦାନ, ହେ ନେଇ ମାଗେ ଧନ ଜନ, ହେ ଦିଅ ବିଦ୍ୟା ଦାନ। ତୁମର ପାଦରେ, ତୁମର ପାଦରେ କରେ ଜୁହାର, ବାବା ହେ ଗଣେଶ୍ୱର। ତୁମେ ଦୁଃଖୀର ଦୁଃଖ ଦୂର କର, ହେ ବାବା ହେ ଗଣେଶ୍ୱର।